ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ। हाय, गुड मॉर्निंग। कैसे हैं सब कोई? କାଣା ଖାଉଛ? କାଣା ଖାଉଛ? ସୁଜି ଉପମା, କୋସଲା ଉପମା। Wow, tasty, tasty. ଏଇଟା କି? ଏଇଟା ବାବୁ ଖାଇବା ନା? ଆଜିଟା ଲାଷ୍ଟ ପାଲି ଥିଲା ମୋର୍ ରଜର, ତ ଅଲତା ମଖଉଛନ୍ ଭାଉଜ ସମସ୍ତଙ୍କେ। ବହୁତ ବଢ଼ିଆ ଅଲତା ମଖାସନ୍, ବହୁତ ଭଲ୍ ଲାଗ୍ସି ନା ଅଲତା ମାଖିଲେ? ମତେ ତ ବହୁତ ଭଲ୍ ଲାଗ୍ସି। ତାରପରେ ଇଟା ଟିକେ ଆମେ ଦାଦାର ମ୍ୟାରେଜ୍ ଆଲବମ୍ ଟିକେ ଦେଖୁଛୁଁ। ଇଟା ଏଖେନ୍ ଆମର୍ ଫଟୋ ମାନେ ଆସ୍ବା ସବୁ। କେନ୍ତା ହେଇଛେ ସମସ୍ତେ ଟିକେ କମେଣ୍ଟ କରବେ, ହେଲା। ତାରପରେ ଇଟା ଆମର୍ ଲଞ୍ଚ ଏ। ଲଞ୍ଚରେ ଏତେ ସାରା ଟେଷ୍ଟି ଟେଷ୍ଟି ଖାନା ହେଇଥିଲା ଯେ ଆଉ ବହୁତ ସାରା। मेरे प्लेट में सब है। ତାରପରେ ଇଟା ଗାଡ଼ି ଶିଖଲି ମୁଇଁ ଫାର୍ଷ୍ଟ ଟାଇମ୍ ଲାଗି, ଆଉ ମୁଇଁ ଚଲେଇ ବି ପକାଲି, ବହୁତ ଖୁସ୍ ଲାଗୁଛେ। ଇଟା ଦୁଇପହର ବେଲା ଥିଲା, ଯେତେବେଲେ ଗାଡ଼ି ଶିଖୁଥିଲୁ ଆମେ। ଇଟା ମୋର୍ ଜିଜୁ ମତେ ଗାଡ଼ି ଶିଖେଇ ଦଉଥିଲେ, ଆଉ ବହୁତ ଭଲ୍ ଶିଖାଲେ, ଆଉ ମୁଇଁ ଶିଖି ବି ଗଲି। ଫାର୍ଷ୍ଟ ଟାଇମ୍ ଲାଗି ଚଲଉଥିଲି ନା, ବୋଇଲେ ବହୁତ ଡର୍ ଲାଗୁଥିଲା, ଏତ୍କି ଡର୍ ଯେ ପୁରା ଝାଲଝୁଲା ବି ହେଇଯାଇଥିଲି। ବଟ୍ ଫିର୍ ବି ମୁଇଁ ବହୁତ ବଢ଼ିଆ ମସ୍ତ ଗାଡ଼ି ଚଲେଇ ପକାଲି। ईटा रखा हूँ, हमको ईटा के उधर लेके जाना है, ठीक है? प्रेस दबाओ, 1 नंबर पे डालो, धीरे धीरे, धीरे। चलो। ତାରପରେ ଇଟା ଇଭିନିଂ ୱାକ୍ ଟିକେ ହଉଥିଲା, ରାସ୍ତାଥି ଚାଲୁଥିଲୁ, ମସ୍ତ ପାଗ କରିଥିଲା, ବଢ଼ିଆ, ବହୁତ ସୁନ୍ଦର। ତାରପରେ ଇଟା ସନ୍ଧ୍ୟାଥି ଇଟା ଆମର ଗୁପଚୁପ୍ ବନା ହେଇଥିଲା। ଆଉ ହଁ, ଆଗକି ଭିଡ଼ିଓ ଦେଖିବା, ଆମେ ଗୁପଚୁପ୍ କମ୍ପିଟିସନ୍ ଗୁଟେ କରିଛୁ। ଏତ୍କି ହସା ଲାଗିଛେ ନା ସେ ଗୁପଚୁପ୍ କମ୍ପିଟିସନ୍‌ରେ, କହନି କହନି। ତ ଚାଲ ଆମେ ଦେଖମା ଗୁପଚୁପ୍ କମ୍ପିଟିସନ୍। କମ୍ପିଟିସନ୍‌ରେ ଜିତୁ ଦାଦା ଜିତଲା। आज पता चलेगा नरसिंहपुर या सुंदरगढ़, वो भी विनर। मस्त लग रहा होगा आप लोगों को। धीरे धीरे, धीरे धीरे, धीरे। हाँ माँ, मैं अभी नहीं, इन लोगों का पहले। देखा, देखा जीतू, देखा, खतरनाक आ रहा है वो। बहुत टाइट टाइट है वो। चलो, फर्स्ट तो पता चल रहा है कौन जीतेगा। मामा हार रही, मामा। मामा, वन, टू, थ्री, जल्दी स्पीड, जूली। हाँ, हो रहा है, हो रहा है, हो रहा है। जल्दी, जल्दी। लिपिना, स्पीड बढ़ा। ये तो पूरा रोटी खाने, क्या बोलते हैं, चावल खाने जैसे खा दिया। वाओ, जीतू जीत गया है। ତ ଇନର୍ ୱିନର୍ ଆମର୍ ଜିତୁ ଦାଦା ହେଲା, ଯେନ୍ କି ଆମେ କେବେ ଭାବି ନି ଥିଲୁ। ମୁଇଁ ତ ଭାବୁଥିଲି ମୁଇଁ ଫାର୍ଷ୍ଟ ହେଇଯିବି। ହଁ। ए, उसको कंपटीशन में रहने दे, हाँ। भाउज, स्पीड बढ़ाओ। लेकिन भाउज ने मस्त पकड़ा है अभी तक स्पीड। लिपिना या जूली, लिपिना या जूली या मामा, सेकंड नंबर, सेकंड नंबर, लिपिना, जूली, मामा, सेकंड, सेकंड। वन, टू। साड़े, माड़े। पानी, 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 खट्टा पानी। 24। थर्ड में दो जन दिख रहा है मेरे को। इसके पहले मैं 400-500 कहाँ दिया था? हो गया, बंद करूँ? ବନ୍ଦ କର। ତ ଇଟା ଆମର୍ ଡିନର୍ ଏ। ଡିନର୍‌ରେ ହେଇଥିଲା କଷ୍ଟର୍ଡ। ଆମେ ଆଉ କିଛି ବି ନି ଖାଇ, କାଏଁଯେ କି ପେଟ୍ ଅଲରେଡ଼ି ଫୁଲ୍ ଥିଲା। ଆଉ ଇଟା କଷ୍ଟର୍ଡ କରା ହେଇଥିଲା, ଯେନ୍ଥିରେ କି ଆମେ ବହୁତ ସାରା ଏଖେନ୍ ଇ ସିଜନରେ ନା ସବୁ କଷ୍ଟର୍ଡର ମେନ୍ ଫ୍ରୁଟ୍ ଯେନ୍ଟା କି ମଜା ହିଁ ଆସିଗଲା, ହେଟା ହେଇଥିଲା ମ୍ୟାଙ୍ଗୋ। ଏତ୍କି ଟେଷ୍ଟି ଲାଗୁଥିଲା ନା। ହଁ, ଆଉ ଇ କଷ୍ଟର୍ଡ ବନେଇଥିଲା ମୋର୍ ଦିଦି। ଆଉ ଏତ୍କି ଟେଷ୍ଟି ମ୍ୟାଙ୍ଗୋ ଯେନ୍ ଫ୍ଲେଭର ପଡ଼ିଥିଲା ନା, ଓହୋ ହୋ! ଅଲଗା ସିଜନରେ ହଁ କଷ୍ଟର୍ଡ ମିଲସି, କିନ୍ତୁ ହେଟା କାଣା କି ଅଲଗା ସବୁ ଫ୍ରୁଟ୍ସ ମିଲବା, ବାକି ମ୍ୟାଙ୍ଗୋ ନି ମିଲେ ନା। ଏଥିରେ ଏତ୍କି ଉଫ୍ ଗଜବ ଲାଗୁଥିଲା। ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗିଥିବା ତ ପ୍ଲିଜ୍ କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ କରବେ। Thank you.